སྒྲིག་རིམ་གསན་མཁན་ལྷན་རྒྱས་ལ་ཇུ་ལེ། གསན་མཁན་ལྷན་རྒྱས། དེ་རིང་ཡང་ན་ཕྱི་ཟླ་མར་ཆི་ཚེས་13་ཡང་ན་བོད་ཟླ་དང་པོའི་ཚེས་29་དང་དེ་རིང་གནམ་གང་ངི་ཞག་ག་ལོ་ལྟར་ནང་བཞིན་ཉིན་གཉིས་སི་ཤེ་སྦྲུལ་ལོ་མ་ཏད་གུས་གང་ཤན་དང་མཉམ་པོ་རྩིས་ཏེ་ཨིན་པིན། ཤེ་སྦྲུལ་ལོ་ནིང་ལ་དྭགས་སི་གཞན་ཡང་ཡུལ་ཁག་གུན་ནི་དུས་སྟོན་ཅིག་ཅིག་ནང་ནེ་ཁག་ཆེ་ཅོས་དུས་སྟོན་ཅིག་ཨིན། ཡང་འི་དུས་སྟོན་བོ་སྔན་སྔོན་མ་ནེ་ཕར་ལ་ཤེ་སྒམ་ཡུལ་པ་གུན་ནེ་ཞིང་པ་དེ་ཚིར་ཀ་འགོ་ཟུག་ཅོ་ཅེས་ནེ་འབྲུ་བཏབ་ཅེས་དང་གཞན་ཡང་ས་བད་དང་འབྲེལ་ཏེ་ཤེ་སྦྲུལ་ལོ་ཞུས་ཏེ་རྩིན་ཅིག་ཏང་ཨིན་ནོག། སྦྲུལ་ལོའི་ཉིན་དང་པོའི་ཞག་ག་ཡུལ་མི་གུན་ཤེ་མཁར་ལ་འཛོམས་ཏེ་ཡེ་ཤེས་མགོན་པོ་ཡང་ན་ལེགས་ལྡན་མགོན་པོའ་ནང་མཆོད་ཕུལ་ལེ་མ་ཚད་དགེ་འདུན་གུན་འཛོམས་ཏེ་བསྐང་གསོལ་དང་སྐུ་རིམ་སྣ་ཚོགས་ཤིག་སྒྲུབ་པ་མཛད་ད་ནོག། ཡང་འི་སྐབས་དད་ལྡན་མི་མང་གུན་ལ་ཡེ་ཤེས་མགོན་པོ་དང་དཔལ་ལྡན་བླ་མའི་མཇལ་ཁའི་ཚིར་ཀ་གུན་ཡོད་དེ་ནོག། དགེ་འདུན་རྣམས་ཀྱིས་སྐ་སྐུ་རིམ་མང་པོ་ཞིག་སྒྲུབ་པ་མཛད་དེ་སྟིང་མཇུག་པའི་ཀ་ཡེ་ཤེས་མགོན་པོའི་སྒོ་ནེ་གཏོར་ཟློག་སྒྲུབ་པ་མཛད་དེ་གཏོར་མ་འཕང་ཅེས་སི་སྲོལ་གུན་ཡོད་དེ་ནོག། དེ་རིང་ཡང་ན་གནམ་གང་ངི་ཞག་ཉིན་གཉིས་པའི་ཞག་ག་ཤེ་མཁར་ལ་མར་མེ་ཕུལ་ལ་མཛད་དེ་ཡེ་ཤེས་མགོན་པོའི་ཞལ་འབག་བསྣམས་ཏེ་ལྷ་ལྷ་མོ་དུང་དཔལ་སྒྲོན་ཡང་ཁ་ཆེ་རྒད་པོ་བཏུམས་ཏེ་ཤེ་ཡུལ་ལི་ནང་ཁོང་བྱིན་རླབས་ལ་སྐོར་སྲོལ་ཡོད་དེ་ནོག། ཡང་ཤེ་མཁར་རི་ཆགས་རབས་སི་སྐོར་ལ་ཞུ་ཡིན་ཅིག་དང་ཤེ་ཡུལ་ལི་དབོན་པོ་སྐུ་ཞབས་ཚེ་རིང་བཀྲ་ཤིས། ཤེ་མཁར་དེ་དང་པོ་ཁོ་རང་དེ་རྒྱལ་ས་དང་པོ་དེ་ཤེ་མཁར་ཨིན་ནོག་ཡ་ལེ། དེ་ནེ་རྒྱལ་ས་དང་པོ་ཤེ་མཁར་སོང་པ་དེ་ནེ་ཤེ་མཁར་དེ་ཆགས་ཚུལ་དེ་ཟེར་ན་ཤེ་མཁར་རི་ཆགས་ཚུལ་དེ་དེ་ནེ་གླང་པོ་ཆེ་སི་ཟས་ཙོགས་ཤིག་ག་ཆགས་ཏེ་ཡོད་དེ་ནོག། ཟས་སི་ཀ་ཤེ་མཁར་དེ་བཞེངས་ཏེ་ནོག། དེ་གླང་པོ་ཆེ་སི་ནག་ཁུང་དེ་ཀ་རྒྱལ་བ་རིགས་ལྔ་ཡོད་དེ་ནོག། མཁར་ཆུ་ནག་ཟེར་ཀྱག། དེ་དེ་ཀ་ཁོ་ཆུ་འཐུང་ཁན་ནི་ཁུང་ཅེས་ཏེ་གླང་པོ་ཆེ་ཆུ་འཐུང་ཁན་ནི་ཚུལ་སོང་སྟེ་ནོག། རྒྱལ་བ་རིགས་ལྔ་ཡོད་ཀྱག་དེ་ཀ་ནི། མཁར་ཆུ་དག་ས་མི་སི་བུ་ནི་ཟེར་ཀྱག། མཁར་ཆུ་ནག་དེ་མ་ནི་ཁ་ཆུ་ཟེར་ཀྱག། ཁ་ཆུ་ཀ་ཟུག་ཟེར་ན་གླང་པོ་ཆེ་ཆུ་འཐུང་པ་སང་ནག་ཁུང་སོང་པ་དེ་ཁ་ཆུ་ཟེར་པ་སང་ཁ་ཆུ་ནག་ཟེར་ཏེ་ནོག། དག་ས་ལོ་རྒྱུས་དེ་མཁར་ཆུ་ནག་དེ་མ་ཁ་ཆུ་ནག་ཟེར། ཁ་ཆུ་ནག་ཟེར་ཁན་དེ་གླང་པོ་ཆེ་དེ་ཀ་ཆུ་འཐུང་པ་དེ་ཀ་རྒྱལ་བ་རིགས་ལྔ་ཡོད་ཀྱག། དེ་ཁ་ཆུ་ནག་ཟེར་ཀྱག། དེ་ནེ་རྒྱལ་བ་རིགས་ལྔའི་ཡོག་དེ་ནེ་སྒོ་མང་མཆོད་རྟེན་ཅིག་ཡོད་ཀྱག། དེ་ཉེ་འདབས་ཤིག་ནེ་ཡ། དེ་ཚང་མ་དེ་ནེ་སྟག་ཚང་གྲུབ་དབང་ཤ་མོ་ན་དེ་དུས་ལ་བཞེངས་ཏེ་དེ་དུས་ལ་བཞེངས་ཏེ་ན་སྒོ་མང་མཆོད་རྟེན་དེ་བཞེངས་ཏེ་ནོག་ཡ། དེ་ནེ་སྒོ་མང་མཆོད་རྟེན་དང་མཉམ་པོ་ཤེ་ནེ་ཨ་སྟོད་ནེ་ཡང་མ་ཎི་རིང་མོ་ཅིག་ཡོད། དེ་ཡང་བཞེངས་ཏེ་ནོག་ཡ། སྒོ་མང་མཆོད་རྟེན་དང་མཉམ་པོ། དེ་རྒྱབ་དེ་ནེ་ཅ་ལུང་ཁ་ཤོར་ཡོད་ཀྱག་ཡ། དེ་ནེ་སྟིང་ནེ་དེ་ནེ་ཤེ་སངས་རྒྱས་ཤཱཀྱ་ཐུབ་པ་རྒྱལ་པོ་སེང་གེ་རྣམ་རྒྱལ་ལི་དགོངས་རྫོགས་རྒྱལ་པོ་བདེ་ལྡན་རྣམ་རྒྱལ་ལི་བཞེངས་ཏེ་ནོག་ཡ། དེ་ནེ་རྒྱལ་པོ་བདེ་ལྡན་རྣམ་རྒྱལ་ལི་བཞེངས་ཏེ་དེ་ནེ་དེ་ཀ་བླ་མ་སྟག་ཚང་སྐུ་ཕྲེང་དང་པོ་ངག་དབང་རྒྱ་མཚོ་སྐྱོད་དེ་རབ་གནས་མཛད་ཀྱག་ཡ། ད་དེ་ལོ་རྒྱུས་སི་ཀ་ནེ་དེ་སོང་པ་སང་དེ་སངས་རྒྱས་བཞེངས་ས་ནེ་དེ་ནེ་བྱ་བྲལ་ཟེར་རིན་ཅེ་བྲམ་ཟེ་ཞིག་གི་རིང་བསྲེལ་ཕུལ་ཀྱག། དེ་ནེ་རྒྱལ་པོ་མཚན་ན་ཉི་ལ་མ་མཐོང་པ་སང་དེ་ནེ་རྒྱལ་པོའི་འོག་སྲུང་གུན་ན་དེ་རིང་ང་མ་མགྲོན་པོ་ཞིག་གཉིས་སླེབས་ཏེ་དེ་མགྲོན་པོ་དེ་གཉིས་ཀ་ཁྱོད་རང་ན་འགག་སྐྱེལ་མ་བཏང་ང་འོ་ས་ནང་ང་ཁྱོང་མོལ་ཀྱག། དེ་ནེ་སོང་པ་དེ་ནེ་ཀ་རེ་ངའི་མགྲོན་པོ་དེ་མ་སླེབས་ཞུས་པ་སང་དེ་ནེ་རྒྱལ་པོ་ཟེར་ཀ་ཙིག་ཅེ་མ་ནེ་མི་ཁམས་ལོག་གཉིས་འདུག་གི་ཟུག་གི་འཇིགས་ཤེས་ཅིག། དེ་ནེ་རྒྱལ་པོའི་འོ་དེ་ཀ་ངའི་མགྲོན་པོ་དེ་ཁྱོང་མོལ་པ་སང་དེ་ནེ་སངས་རྒྱས་བཞེངས་ས་ནེ་རྒྱ་གར་ནེ་དེ་ནེ་འི་སངས་རྒྱས་ཤཱཀྱ་ཐུབ་པའི་གཟུངས་སྔགས་ཕུལ་ལ་ལེ་རིང་བསྲེལ་ཕུལ་ཏེ་ཀ་ཁོ་ནེ། དེ་ནེ་རིང་བསྲེལ་དེ་ཕུལ་ཏེ་དེ་ནེ་ཁྱོང་ཟེར་པ་དེ་ནེ་ཁོ་ནང་གདན་སྐྱལ་བྱས་ཏེ་རྒྱལ་པོའི་བཞུགས་པ་སང་དེ་ནེ་དག་ས་འི་རུ་ལེ་དུས་ཏེ་དེ་ནེ་ཁོང་གཉིས་ཀ་ཁ་ཆ་གད་པོ་ཟེར་ཀྱག་ཡ། དེ་ནེ་ཁ་ཐོག་ནེ་ཡོད་ཀ་ནེ་དེ་མགོ་ཁོ་རང་དེ་ནེ་སེ་མོ་གོང་གཡོག་གཉིས་ཟེར་སེ་མོ་གོང་མ་ཞིག་སེ་མོ་གཡོག་མ་ཡོད་ཀྱག། དེ་ནེ་སེ་མོ་གཡོག་པའི་དེ་ལྡན་དེ་ནེ་སྔོན་མ་ཟེར་རྒྱུ་ལ་དེ་མཆོད་རྟེན་ཅིག་ཅིག་ཀ་ཤེ་ཅོ་ཅོ་ཟེར་ཁན་ན་གླང་པོ་ཆེ་ཞིག་སྐྱེས་ཟེར་ཀྱག། གླང་པོ་ཆེ་སི་དེ་ད་གླང་པོ་གདུང་ཟེར་མཆོད་རྟེན་དག་སང་ཡོད་ཀྱག། དེ་ཟེར་ཀ་གླང་པོ་ཆེ་སི་རུས་པ་ཟེར་དེ་གཟུངས་སྔགས་ཕུལ་ཏེ་ཡོད་ཀྱག་ཡ། འོ་དེ་ཚང་མ་ཤེ་མཁར་རི་ལོ་རྒྱུས་ཨིན་ནོག་ཡ། ཨིན་ནའོ་ཙོགས་ལ་ཤེ་མཁར་རི་ནང་སྐུ་གསུང་ཐུགས་རྟེན་ཅི་རིགས་བཞུགས་ཏེ་ཨིན། ཏེ་གུན་ནི་སྐོར་ལ་ཞིབ་གསལ་མོལ་ཨིན་ཅིག་ཁོང་ངི་ཨི་ཟུག་མོལ་ལ་མཛད། ཡེ་ཤེས་མགོན་པོ་དེ་ལེགས་ལྡན་མགོན་པོ་ནག་ཡ། ལེགས་ལྡན་མགོན་པོ་གཅིག་པོ་མ་ནེ་བཞུགས་ཏེ་མེད་ཀྱག། ཨི་ངོ་ཆོ་ཏང་ལ་ཧུ་ཏང་ངུན་སྟེང་ཅིག་ནེ་ཐུགས་ས་ག་བབས་ཏེ་ཤེ་ཡི་ཆོལ་ད་ནེ་ཆེ་ཏེ་ནོ་མགོན་པོ་བཀའ་བརྒྱད་དུ་བཞུགས་ཏག་ཐང་ཀེ་ཀ། ཨ་ནེ་ཀ་ལེགས་ལྡན་མགོན་པོ་གཅིག་པོ་མ་ནེ་བཞུགས་པ་མེད་ཀྱག། ཡེ་ཤེས་མགོན་པོ་ལེགས་ལྡན་མགོན་པོ་ཟེར་ཨིན་ནོག། འོ་ཏེ་ཐང་ཀ་མང་པོ་དུ་མགོན་པོ་བཀའ་བརྒྱད་དེ་ན་མགོན་པོ་བཀའ་བརྒྱད་དེ་སྟེང་ནེ་ཡེ་ཤེས་ནོར་ལྡན་ཟེར་བཞུགས་ཏེ་པིན། ཁོ་ནི་དུས་ལ་བཞེངས་ཏེ་ནག་ཡ། ཁོ་ན་ཐུགས་ས་བབས་པ་མགོན་པོ་བཀའ་བརྒྱད་དེ་ཟེར་སེ། ང་ལ་ཁོ་རང་ཏེ་ནེ་ལེགས་ལྡན་མགོན་པོ་གཅིག་པོ་མ་བཞུགས་ཏེ་མེད་ཀྱག། ཏེ་ནེ་ཨ་བི་དཔལ་ལྡན་ལྷ་མོ་དེ་ང་ཏང་ད་ང་ལ་ཁོ་རང་ཤེས་ལོ་རྒྱུས་ལོ་ན་མེ་ནག་ལྡན་ཟེར་ཏེ་ཏེ་ཚོ་ཨ་བི་ཟེར་ཏེ་ཨི་ཟུག་ཨ་བི་ཟུག་ཅེ་མ་དཔལ་ལྡན་ལྷ་མོ་ཏེ་ནེ་རེ་མ་ཏི་ཟེར་ཅེ། ཏེ་ནེ་དཔལ་ལྡན་ལྷ་མོ་ཁོ་རང་སོང་སོ་ཨ་བི་ཞུ་ཅེ་མེད་ཀྱག། དཔལ་ལྡན་ལྷ་མོ་ཁོ་རང་ཨིན་ནག་ཡ། བཞུགས་ཅེས་ཅན་ཏེ་ཏེ་ནེ་སངས་རྒྱས་ཤཱཀྱ་ཐུབ་པ་བཞུགས་ཏེ་ནག་ཡ། ཏེ་ནེ་ཏེ་ཀ་ནེ་ཡོང་ནེ་ཡ་ཕྱོགས་ནེ་ཇག་པ་མེ་ལེན་བཞུགས་ཏེ་འདུག་ག། ཡོན་ཕྱོགས་ནེ་དཔལ་ལྡན་ལྷ་མོ་བཞུགས་ཏེ་འདུག་ག། ད་ཁོ་འུན་ཨ་ཤེ་མན་ལ་ནེ་ང་ལ་དག་སང་མཇལ་ཆ་ཡོད་ཀྱག། ཏེ་ཤེ་མན་ལ་ནེ་རང་བྱོན་ཡོད་ཀྱག། རང་བྱོན་ཏེ་རྒྱ་ལམ་མི་ཀ་ཙ་པིག་ཐར་ཐོག་སོང་སྟེ་སོ་རོང་ད་ཏེ་རྒྱ་ལམ་མ་ཕོག་པ་སང་ཏེ་ནེ་ཨི་ཟི་སྟིང་ནེ་ཉེ་ཐུབ་ཞིག་ཏེ་ནེ་རྟོགས་ལྡན་རིན་པོ་ཆེ་སི་ཐུགས་ཐག་ཨི་ཀ་བཞེངས་མོལ་པ་སང་ཨི་བཞེངས་ཏེ་ན་ཁ་ཁོ་རང་ཨི་སི་ཁོ་རང་ངོ་མ་ཁོ་རང་ཏེ་ཤེ་མན་ལ་ནེ་ད་ཀ་ན་བཞུགས་ཏེ་ཡོད་ཀྱག། དག་སང་མཇལ་རྒྱུ་ཡོད་ཀྱག་འོ་ཏེ་སེ། འོ་ཏེ་ལོ་རྒྱུས་ཤིག་ནག་ཨིན་ཀྱག་ཡ། ཏེ་ནང་ནེ་ཏེ་ནེ་ངོ་ཕྱོགས་ཏེ་ནེ་འགྲོ་འང་ཤ་མོ་ན་ད་ཏེ་ནེ་ཨི་རོ་སྐྱོད་ཟ་ནེ་ཏེ་ནེ་ཨི་རོ་ཤེ་མཁར་ལ་ཟླ་དྲུག་བཞུགས་ཀྱག། ཟླ་དྲུག་བཞུགས་ཏེ་ཁོ་ནེ་འདྲ་སྐུ་དག་ས་ཨིན་ན་ཀ་མཇལ་རྒྱུ་ཡོད་ཏེ་ནག་ཡ། ཟླ་དྲུག་བཞུགས་ཏེ་སྟིང་ནེ་ཏེ་ནེ་ཨི་འདུ་ཁང་ཡོག་མ་ལབ་རི་ཟིག་60མི་ཨ་ཟུག་གི་60མི་ལབ་རི་བཞེངས་ཏེ་ཡོད་ཀྱག། ཏེ་ཚང་མ་རབ་གནས་སལ་ཀྱག་ཡ། འོ་ཏེ་ནི་འགྲོ་འང་ཤ་མོ་ན་ཐེ་དུས་ལ་བཞེངས་ཏེ་ན། ཏེ་ནེ་ཤ་མོ་ན་ཐ་ཟེར་ལོ་རྒྱུས་ཏེ་སྟག་ཚང་རིན་པོ་ཆེ་སི་རིམ་བྱོན་ནི་ཧུ་ཀྲང་ཨིན་ནག་ཡ། ཤ་མོ་ན་ཐ་ཟེར་ཟེར་ཏེ་ན་ཨ་བོ་རྒྱ་གར་ལ་སྐྱོད་དོག་ཏེ་ཁོ་ཟངས་མདོག་དཔལ་རི་སྐྱོད་ཟ་ནེ་ཏེ་ནེ་དབུ་ཐོད་ནམ་མཁའ་ཐོད་ནམ་མཁའ་ནེ་ཁུངས་བཅད་དེ་ཏེ་ནེ་ཤ་མོ་ན་ཐ་ཟེར་ཁྱག། ཨིན་ན་ཟུག་ཁོ་ནི་ཨ་ཟུག་ངག་དབང་རྒྱ་མཚོ། ཏེ་ནེ་ཨིན་ན་ཏེ་ནེ་ཁོ་གོ་མ་རིམ་བྱོན་སྐྱོད་ཟ་ནེ་ཟངས་མཁར་ལ་སྐྱོད་ཀྱག། ཟངས་མཁར་ལ་སྐྱོད་དེ་ཏེ་ནེ་ཨ་བུ་གར་མོ་རྒྱལ་པོ་འཇམ་དབྱངས་རྣམ་རྒྱལ་ལ་ཞུ་བ་ད་ཧ་ནག། ཏེ་ནེ་ཞུ་བ་ད་ཕ་ཏེ་ནེ་ང་ནི་ང་ལ་བླ་མའི་གོང་མ་ང་ན་ཨིན་ནི་ཨུ་རྒྱན་ཡུལ་ལ་སྐྱོད་དེ་མ་ནེ་ཏེ་སྟིང་ནེ་ང་ལ་དྭགས་མི་སྐྱོད་སོང་ཀྱག། ཏེ་ནེ་ཨ་བུ་གར་མོ་སོང་ཏེ་ནེ་ཨོ་ཏེ་ཨུ་རྒྱན་ཡུལ་ནེ་ལོག་སྟེ་སྐྱོད་དེ་ཟངས་མཁར་བརྒྱུད་དེ་ཏེ་ནེ་ལ་དྭགས་སྐྱོད་དེ་ན་ལ་དྭགས་སྐྱོད་དེ་ཏེ་ནེ་གླེ་དཀར་སེ་བཞུགས་ཀྱག་ཡ། གླེ་དཀར་སེ་བཞུགས་ཏེ་ཏེ་ནེ་གླེ་མཁར་དང་སེང་གེ་རྣམ་རྒྱལ་མཇལ་ཏེ་ཏེ་ཁོ་ཡོད་ཏེ་ནེ་སྐྱོད་སྐྱོད་ཚུགས་པ། ཏེ་ནེ་འཇམ་དབྱངས་རྣམ་རྒྱལ་དགོངས་པ་རྫོགས་ཏེ་མེད་ཀྱག་ཡ་ལེ། ཞལ་རྒྱན་བོར་ཅེས་དང་ཏེ་ནེ་ཨི་དབུ་ཐོད་ཙོགས་རྣམས་ཅེ་ཅང་དཔེ་ཆ་ཐོད་ཅེས་ཏེ་ཕི་ལོག་ག་ར་ཧྲིལ་ཏེ་ཐོད་ཙོགས་རྣམས་ཏེ་སྐྱོད་དག། ཏེ་ཟེར་ཀ་ཟུག་སྐྱོད་དག་ཟེར་ན་ཏེ་ནེ་ཟངས་མདོག་དཔལ་རི་ཡ་ཏེ་ནེ་ཨ་ཟུག་ཨ་ཝང་སྐྱོད་ཟ་ནེ་ཁ་ཆེ་ཡུལ་ལ་སྐྱོད་ཟ་ནེ་ལོ་རྒྱུས་ཏེ་འོ་ཏེ་ནག། ཏེ་ནེ་ཙོགས་ལ་སྦྲུལ་ལོའི་ཚིར་ཀ་གུན་ནི་སྐོར་ལ་ཁོང་ངི་ཨི་ཟུག་མོལ་ལ་མཛད། ཡ་ཏེ་ནེ་ཤེ་སྦྲུལ་ལོ་ཟེར་ན་ཏེ་ནེ་སྦྲུལ་ལོ་ཟེར་ཀྱག་མོ་སྦྲུལ་ལོ་ཟེར་ཀྱག། ས་བསོད་ནམས་མི་མགོ་ཨིན་ནག། ད་ས་བསོད་ནམས་མི་མགོ་ཟེར་ཀ་ཟུག་ཨིན་ནག་ཟེར་ན་ང་ལ་ཤེ་ཡུལ་ལི་ས་ཀ་ཟེར་པེ་ཀྱག། སྦྲུལ་ལོ་སང་ཞག་གསུམ་བཞི་སི་ང་ལ་པེ་ཟེར་ལུགས་སྲོལ་ཡོད་ཀྱག། ཏེ་ཏེ་ནེ་28ཟེར་ཞག་ད་ཡོག་ག་ལེགས་ལྡན་དགོན་པའི་ཀ་ཧང་སོལ་སལ་ཀྱག། ཏེ་ནེ་ཧང་སོལ་སལ་ཏེ་ཏེ་ཞག་ག་ཏེ་ནེ་ཕི་ཏོག་ཏེ་ཡང་ས་ཏི་ཟེར་རིན་ཅིག་ག་ཡེ་ཤེས་མགོན་པོའི་ཞལ་འབག་མགོ་ཁུར་ཏེ་ཏེ་ཀ་ས་ཏི་ཟེར་རིན་ཅིག་ག་28 དགུ་གཉིས་ཀའི་ཀ་ས་ཏི་དང་ཀྱག་ཡ། ཏེ་འུན་གི་ཀ་ནེ་འོ་ཏེ་ས་ཏི་དང་ཀ་ནེ་ལར་ང་ཟོ་ཁོ་རང་ཨ་ལག་སོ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 ་ཁོ་རང་མི་གཅིག་གཅིག་ག་སེས་ཏེ་ན་10ཅིག་ཁོ་རང་ཨ་ལག་ཆ་ཀྱག་ཡ། ཏེ་ཟེར་ཀ་ས་ཏི་ཟེར་པ་སང་ས་བསོད་ནམས་མགོ་ཨིན་ནག་ཡ། ཏེ་ནེ་29འི་ཞག་ད་ཏེ་ནེ་ལེགས་ལྡན་དགོན་པའི་ཀ་གཏོར་ཟོག་བསྒྲུབས་ཏེ་29འི་ཞག་ཕངས་ཏེ་ནག་ཡ། མར་ས་ཏེ་ཨི་10པའི་15ནེ་20ཚུགས་པ་ལ་དྭགས་རྒྱལ་པོའི་ཧང་སོལ་ཨིན་ནག། ཏེ་ཧང་སོལ་ལི་ཀ་ཉམ་པོ་ཏེ་དག་ས་ཨི་ཁོ་རང་ལེགས་ལྡན་ཡེ་ཤེས་མགོན་པོའི་ཏེ་གང་ཧང་སོལ་བསྒྲུབས་ཏེ་ནག་ཡ། ཏེ་ཏེ་དང་ཉམ་པོ་བསྒྲུབས་ཏེ་ཏེ་ནེ་ཏེ་གཏོར་མ་དང་ཉམ་པོ་ཏེ་ནེ་ལྷ་ལྷ་མོ་དུམ་བར་དུམ་ཁ་ཆ་གད་པོ་ཚང་མ་ཉམ་པོ་གཏོར་ཟོག་ག་ཁོ་ཉམ་པོ་ཆ་ཀྱག་ཡ། ད་ཏེ་ནེ་ཡོད་དེ་ཁོ་ནེ་ཡོད་དེ་ཏེ་ནེ་ཡེ་ཤེས་མགོན་པོའི་ཡོག་ག་བསྡད་དེ་ནང་ཅ་ལུང་ཁ་ཆོ་རིལ་ལྡན་ནི་ཀ་ཏེ་ནེ་ཁོ་སེ་ཅིག་སོང་སྟེ་མེན་ཏོག་ན་ན་ཆ་ཟེར་ཅེ་མེན་ཏོག་ཏུ་ཀན་ཅོ་ཀྱག་ཡ། ཏེ་ནེ་མེན་ཏོག་ཏུ་ཀན་ཅོས་ཏེ་ནང་ཏེ་ནེ་ཐོའི་ནང་ཁུ་ཏེ་ཡོད་པ་29འི་ཞག་ཏེ། ཏེ་ནེ་གནམ་གང་བཞག་སྟེ་ཏེ་ནེ་ཁ་དོག་ཚེར་མའི་ཀ་བུ་མོའི་སྲས་སང་ཉམ་པོ་དང་པོ་དུ་བུ་མོའི་སྲས་སི་ལག་པ་ཅོ་ཅེས་དང་ཏེ་ཚང་མ་མེ་ཏོག་ཏུ་ཅེས་དང་ཨི་མེ་ཏོག་ལག་པ་ཁུར་ཅེས་དང་མེ་ཏོག་སྟང་ལ་ཕུལ་ཅེས་ཚང་མ་བུ་མོའི་སྲས་ཏེ་ལོ་རྒྱུས་ཏེ་ཏེ་ཀ་ཡོང་ཟེར་ཀྱག། མེ་ཏོག་ཏུ་ས་ཟེར་ཅ་ལུང་ཁ་ཤོར་ལྡན་ནེ་ཞིང་ཅིག་ཡོང་ཅེས་ཏེ་ཀ་མེ་ཏོག་ཏུ་ཀྱག། ཏེ་ནེ་གནམ་གང་བཞག་སྟེ་ཏེ་ནེ་ལྷ་ལྷ་མོ་གཉིས་ཀ་ཨི་ཟུག་མེ་ཏོག་ཕར་ཁན་ཅེས་ཏེ་བུ་མོའི་སྲས་དང་ཉམ་པོ་མེ་ཏོག་ཏུ་ཕར་ཀྱག་གི། ཏེ་ནེ་ཏེ་དང་ཉམ་པོ་ཏེ་ནེ་ཁ་ཆེ་རྒད་པོ་ཁོ་རང་ཡང་ངོ་ཏེ་ལྷ་ལྷ་མོ་སྐྱེ་ཇུ་ཟེར་ཏེ་ཁོ་ཇུ་ཟེར་ཆ་ཀ་ཟུག་ལོ་རྒྱུས་ཟེར་ན་ཨི་སངས་རྒྱས་བཞེངས་ཟ་ནེ་རྒྱ་གར་ནེ་རིང་བསྲེལ་ཕུལ་ཀྱག། རིང་བསྲེལ་ཕུལ་ཏེ་ངས་རིང་བསྲེལ་ཕུལ་བིན་ཟེར་པོ་ཁོ་སྐྱེ་ཟེར་ད་ཏེ་བསམ་དལ་ཤ་དེ་འཇིག་ག་ཁོའི་སྲས་ཁོ་རང་ཡང་ལ་ཅིག་ཡོད་ཀྱག་ཡ། ཏེ་ནེ་ཏུམ་པ་དུམ་ཟེར་གཉིས་ཡོད་ཀྱག། ཁོ་ཡོག་ལུས་ནེ་ཡོད་ཀྱག། ས་སོ་ནམ་མགོ་ཡིན་ཟེར་ཏེ་ཁོ་ཁྱིམ་བུ་པང་ཀ་ཁོག་ཏེ་ཆོད་ཟེར་ཡིན་འཇིག་ག། ཏེ་ནེ་ཁོ་ཏེ་ནེ་ཨི་ཟུག་གི་ཉོ་གྲོགས་བྱས་ཏེ་ཏིམ་བི་ཁུར་ཏེ་ཆོད་ཟེར་ཁན་བྱས་ཏེ་སྲས་ཡང་ཏེ་སྲས་ཁོ་རང་ཨ་ལགས་སོ་སོ་ཡོད་ཏེ་ནག་ཡ། ཏེ་ནེ་ཏེ་མཇུག་ཏེ་ནེ་ལྷ་ལྷ་མོ་གཉིས་ཀའི་སྲས་ཏེ་བུ་མོའི་སྲས་ཁ་དོག་ཚེར་མའི་ཀ་ཁོ་རང་སྲས་སོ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 ་ཡོད་ཀྱག་ཡ། ཡེ་ཤེས་མགོན་པོའི་ནང་ཁུལ་གྱི་འབྲེལ་ཡོད་ཀྱག། ང་ལ་ཁོ་ན་ཧང་སོར་ཕུལ་ཏེ་གཏོར་ཟོག་ཕ་ཏེ་མ་ནེ་ཨི་ས་སོ་ནམ་མགོ་ཏེ་ཅོ་ཀྱེ་མ་ནག་ཡ། འོ་ཏེ་ཀ་ཡིན་ནག། ཏེ་ནེ་ཏེ་ཀ་ས་ཏི་ད་ཏེ་ཡེ་ཤེས་མགོན་པོ་ཞག་པ་བཞི་ཏེ་ཏེ་ནེ་ས་ཀ་ཟེར་ནང་ས་ཏི་ཟེར་ནང་ཅིག་ཅིག་ནང་ཏེ་ད་པ་སང་ཏེ་ནེ་ཁོ་ནེ་སྲས་བཏང་ཀྱག་ཡ། ཏེ་ནེ་ལྷ་ལྷ་མོའི་སྲས་ཁོ་རང་སོ་སོ་ཡོད་ཀྱག། ཏུམ་པ་དུམ་མི་སྲས་ཁོ་རང་སོ་སོ་ཡོད་ཀྱག། ཁ་ཆེ་རྒད་པོའི་སྲས་ཁོ་རང་སོ་སོ་ཡོད་ཀྱག། སྔོན་མ་ནེ་ཏེ་ནེ་ཁོ་རང་ཟུག་གི་ད་རྡོ་རྗེ་ཆེན་མོ་གོ་མ་སེར་མོ་ལྗོངས་ཟེར་ས་ནེ་ཁོ་ནེ་ཕོ་བྲང་ཡོད་ཀྱག། ཏེ་ནེ་སེར་མོ་ལྗོངས་ཟེར་ས་ནེ་ཕོ་བྲང་ཡོད་པ་རྡོ་རྗེ་ཆེན་མོ་ཏེ་མིའི་གཟུགས་ཏེ་སྐྱོད་ཟ་ནེ་ཏེ་མ་ལོ་མང་པོའི་སྔ་ལ་ལོ་ཙཱ་བ་རིན་ཆེན་བཟང་པོ་ལོ་ 1000 འི་སྔ་ལ་ཏེ་ནེ་ཁོ་ན་ནེ་སེར་མོ་ལྗོངས་ནེ་སྐྱོད་ཟ་ནེ་ཏེ་ནེ་སེར་མོ་ལྗོངས་ཏེ་ཟེར་ཀ་ནེ་ཏེ་ནེ་རྡོ་རྗེ་ཆེན་མོ་ཕྱག་རྟགས་ཙོགས་པ་དང་པོའི་ཚེས་པ་ 1 ནེ་ཡ་ 15 གནམ་གང་ཚུགས་པ་ཁོ་བྱ་ངང་པ་ངུར་པུ་ཁྲུང་ཁྲུང་དེ་ཉུང་ང་མ་འབབ་ཀྱག། ངང་པ་སེར་པོ་དེ་རྐྱང་འབབ་ཀྱག་ཡ། ཏེ་དེ་བཅའ་ཁྲིམས་ཡོད་ཀྱག། ཏེ་ནང་ནེ་ཏེ་བཅའ་ཁྲིམས་དེ་དང་པོའི་ཚེས་པ་ 1 ནེ་ཏེ་ནེ་སྤང་ངག་རོ་ངག་ནི་གནམ་གང་ཚུགས་པ་ཅིག་འགྲུལ་ཉན་ཅེས་མེད་ནོག་ཡ། ཏེ་ཀ་ཟུག་གི་ནག་ཟེར་ནོ་ཏེ་བཅའ་ཁྲིམས་དེ་ཐར་པ་ཆེན་པོའི་ཨིན་ན་བྱ་མི་སྲོག་ཅེས་སྲོག་ན་ཆད་པ་ཡོད་ཟེར་ཏེ་འོ་ཏེ་གདམས་ས་ཡོད་ཀྱག། ཏེ་བཅའ་ཡིག་ཏེ་དག་ས་ལའང་ནེ་རྡོ་རྗེ་ཆེན་མོ་ཏེ་ཀ་རྡོ་བ་ཙོགས་ཏེ་ཡོད་ཀྱག་ཡ། ཏེ་བཅའ་ཡིག་ཟེར་ཀྱག། ཏེ་ནེ་ཏེ་བྱ་བབ་ཅེས་སི་ཏེ་དུས་ཏེ་སྔ་ཏོག་རིམ་སི་ཏེ་ན་ནི་ཞྭ་བའི་སང་ཤུག་ད་ཏེ་ཏེ་བྱ་བབ་སྟེ་གཤོག་པ་གང་བོ་སྟེ་རུ་མགོ་གང་བོ་སྟེ་ཏེ་འདུག། གཤོག་སིལ་ཀ་ཟུག་བཏང་འདུག་ཟེར་ཅིག་ག། ཏེ་ནེ་སྔོན་མ་ནི་བྱ་ཁྲ་ཟེར་རིན་ཅེ་ལག་ཤིང་ག་བྲིས་ཀྱག། དག་ས་ད་ཏེ་ཟུག་ཀྱག། ཏེ་ནེ་ཏེ་བྲིས་ཏེ་ཏེ་ནེ་སྟོག་གོ་ཁར་ནེ་བཅའ་ཡིག་ཡོད་ཀྱག། ཏེ་ནེ་གཤོག་པ་ཨིན་བ་འདུག། ཨི་ཁམ་ཚུལ་ཨིན་བ་སྟན་ཏེ་འདུག་ཟེར་ཏེ་རྒྱལ་པོ་བཅའ་ཡིག་ཏེ་ཕུལ་ལ་ཁྱེར་ཀྱག་ཡ། ཏེ་ནེ་རྒྱལ་པོའི་ཀ་ཟུག་མ་ལང་གོ་ཏེ་ཀ་བཅའ་ཡིག་སྟེ་ཏེ་ནེ་མོལ་ཀྱག་ཡ། ཏེ་ནེ་བྱ་ཅིག་ཅིག་བབ་ན་གཅིག་ལྕོགས་རྒྱལ་པོ་ཟེར་ཏེ་རྒྱལ་ལ་ཆོ་ཀྱག་ཡ། གཉིས་བབ་ན་རྒྱལ་པོ་དང་བླ་མ་ཡིན་ཟེར་ཀྱག་ལོ་རྒྱུས་ཏེ། གསུམ་བབ་ན་ཤེ་བློན་པོ་གསུམ་རྐྱང་ཡིན་ཟེར་ཡོད་དེ་ཀྱག་ཡ་ལེ། ད་ཨིན་ནང་ཁོ་མྱོང་ཚད་ཅན་ཏེ་ཁོ་རང་གཉིས་ཀ་གཉིས་དང་གསུམ་ཡོང་ཀྱག་མ་ནག། བྱ་མ་ནེ་ངང་པ་མ་ནེ་མང་པོའི་ཁྲོད་ནེ་ཏེ་ཁྲོད་ཁོ་ཡོད་དེ་ང་ལ་མཁར་ལ་ཧོ་ར་གསུམ་ཧོར་ཀྱག། ཏེ་སྟིང་ནེ་བ་སྒོའི་བྱ་ལ་ང་ཧོ་ར་ཆ་ཀྱག་ཡ། ཏེ་ནེ་བྱ་བ་སྒོ་ནེ་བྱ་ལ་ང་ནེ་ཧོ་ར་ཧོར་ཏེ་ཡང་ཨི་མཁར་ལ་ཧོ་ར་གསུམ་ཧོར་ཏེ་ཏེ་ནེ་ཨི་མཁར་རི་ད་ནེ་བཞག་སེ་ན་ཏེ་ནེ་ཁོན་བབ་ཀྱག། ཏེ་ན་བཞག་པའི་སྟེ་ཀྱག་ཁོའི་ཁམ་ཚུལ་གང་བ་སྟེ་ཏེ་འདུག། གཤོག་སིལ་གང་བ་བཏང་འདུག། ཏེ་ནེ་མགོ་ཀ་ཟུག་འདུག་ན་ནི་ཏེ་ན་ཨི་ན་མ་ན་ཟིན་གྱི་སྟག་ས་ཚོ་ཀྱག་ཡ་ལེ། འོ་ཏེ་ཀྱག། ཏེ་ནེ་ཨི་ཏེ་ཀ་ནང་ནེ་ཏེ་ནེ་འོ་ཏེ་བྱ་བབ་ན་ཏེ་ནེ་མིའི་སྡུག་པོ་སོང་སྟེ་རང་བག་པང་ཡོད་ན་བྱ་བབ་པ་ཅིག་ཏེ་ནེ་འགྲུལ་ཉན་ཀྱག་ཡ། ཏེ་མ་ནེ་ཁོ་ན་ལ་ཅིག་ཏེ་མ་ནེ་འགྲུལ་ཉན་ཀྱག་མ་ནོག། བཅའ་ཁྲིམས་དེ་འོ་ཏེ་ཨིན་ནོག། ཤེ་འགྲུལ་ལེ་སྐབས་ལྷ་ལྷ་མོ་ཏུང་པ་རུན་ཡང་ཁ་ཆེ་རྒད་པོ་ཏུམ་ཧྲུལ་ཡོད་དེ་ནོག། ཨི་གུན་ནི་སྐོར་ལ་ཞིབ་གསལ་མོལ་ལེན་ཅིག་དང་ཤེ་ཡུལ་ལེ་དབོན་པོ་སྐུ་ཞབས་ཚེ་རིང་བཀྲ་ཤིས། ཁ་ཆེ་རྒད་པོ་ཟེར་རིན་དེ་བསམ་དལ་དང་ལྕེབ་ཀྱི་ཁུ་ཏེ་བྱ་བྲལ་གཉིས་ཡོང་ཟེར་རྒྱལ་པོ་ནི་ཉི་ལ་མ་མཐོང་དོ། ཏེ་མཐོང་ཀ་ནེ་ཧྥེ་དེ་ཨུ་དེ་ན་སངས་རྒྱས་བཞེངས་ཟ་ནེ་ཁོ་ནི་རྒྱ་གར་ནེ་རིང་བསྲེལ་ཕུལ་ཀག། རིང་བསྲེལ་ཕུལ་པིན་ཟེར་པ་ང་དག་ས་ཨི་ཀ་ནེ་སངས་རྒྱས་རིང་བསྲེལ་ཕུལ་ཆེ་ཨིན་ཟེར་པ་ཁོ་ཨི་ཀ་ཉམས་ཤན་ཅེ་ཏེ་བསམ་དལ་བཀྲ་ནེ་ལྕེབ་ཀྱི་ཁུ་ཏེ་ད་ཏེ་ནག་ཉམས་ཤན་ཅེ་ཏེ་ནག་ཡ་ལེ། ལྕེབ་ཀྱི་དོན་དག་ཏུ་ང་མི་ཉམས་ཤན་ཨིན་ཟེར་ཏེ་ནག་སངས་རྒྱས་ནི་རིང་བསྲེལ་ཁྱོབ་ཨིན་ཟེར་ཀྱག་མ་ན་ཁ་ཆུལ་ནེ་སངས་རྒྱས་ཕུལ་ཏེ་ཨིན་ཟེར་ཏེ་ཏེ་ནེ་ཁོ་སེ་ཟ་ནེ་ དེ་ཅི་ཟེར་མེད་ར་ངས་མོ་ཏུར་ཁུ་ཏེ་ལ་ལ་མོ་ཡས་པ་དང་མེ་ལོང་ཁུ་ཏེ་ཡོས་མ་དང་མོ་ཏུར་ཁུ་ཏེ་འཇུ་གསུམ་ཟེར་ཏེ་མ་ཁོང་གཉིས་ཀ་ས་ཅེ་མ་ཟེར་ཏེ་ཀ་ཟུག་འཇུ་ལོ་རྒྱུས་ཨིན་ནོག་ཟེར་ན། ངས་སངས་རྒྱས་ཞང་ཟ་ནི་རིང་བསྲེལ་ཕུལ་པིན། ང་རྒྱལ་པོའི་མདུན་ན་སླེབས་ཏེ་ཨིན་ལ་དྭགས་རྒྱལ་པོའི་མདུན་ན། ང་མི་སེ་ཟེར་ཙ་ན་ཉམས་སང་ཅེ་ཏེ་ནེ་སྐྱེ་ཟེར་ད་ཏེ་སེ་ཀྱག་སམ་ད་ལི་ཟུག་ཤ་ཟེར་སེ་ཀྱག་ཡ་ཏུམ་པ་རུ་ཟེར་ཁན་ཏེ་ཁེམ་བུ་པང་ཀ་ཁུར་ཏེ་ཏེ་ནེ་ང་ད་ཞིང་ངོ་ཟ་ནེ་ས་ས་ན་མོ་གོ་ཟེར་ཟེར་ཅེ་ཏེ་ནེ་ང་ལ་ཨི་ཏེ་རྫོང་གཉིས་ཀའི་མགོ་བཏང་ཀྱག་ཡ་རུ་ཅོ་གོ་ན་ཨི་ཏེ་ཉོ་ལོག་སྟེ། ཏེ་ནེ་མི་ཚང་མ་བཏང་ཀྱག་ས་འོན་པ་བཏང་ཀྱག་ཏེ་ནེ་ཐོང་ཕ་བཏང་ཀྱག་ཏེའི་སྟིང་ནེ་ཏུམ་པ་རུམ་གཉིས་ཀ་ཁོ་ང་ས་སོ་ན་མི་མགོ་ང་ཞིང་བ་ད་ས་སོ་ན་མི་ལོ་གོ་ཡིན་ཟེར་ཏེ་ཁོ་ཡོང་ཀྱག་ཡ་ལེ། ཁོ་ནི་ཅི་ཏུམ་པ་རུམ་ཟེར་སེ་མ་ནེ་ཡོག་ལོ་ནེ་དོལ་པའི་རིགས་ཟེར་ཀྱག་དོལ་པའི་རིགས་ཟེར་སེ་ཚོ་གདོང་ནག་པོ་དང་ཏེ་ཟུག་འདུག་འོ་ཏེ་ཟུག་ཏུམ་པ་རུམ་ཟེར་ཀྱག་ད་ཁོང་གཉིས་ཀ་སེ་སོ་ཀྱག་ཡང་ཁོ་རང་ཨ་ལགས་སོ་སོ་ཡོད་ཀྱག་ཏུམ་པ་རུམ་ནི་སེ་སྟེ། ཁོ་རང་སོ་སོ་ཏེ་ནེ་ཨི་ཟུག་ཅོ་ཅེ་ཀ་ཟུག་ཟེར་ན་སྟང་ལ་ཆོད་ཡོག་ལོ་ཆོད་པར་ཙ་མ་ཆོད་ཟེར་མཆོད་རྟེན་བཏང་ཀྱག་ཨི་ཟུག་ཅོ་ཏེ། ཏེ་ད་ཏུམ་པ་རུམ་ཟེར་ཀྱག་ཨི་ཏེ་ཤོལ་ཅོ་ཏེ་ན་ཨི་ཏེ་བད་ཅོ་ཏེ་ན་ཏེ་ནེ་ཆོད་ཟེར་ཏེ་ན་ཡ་ཏུམ་པ་རུམ་གཉིས་ཀ་མཛོ་ན་འགྲུལ་ཅེ་ཅན་དོ་ཁོང་གཉིས་ཀ་ཡ་ན་ཡ། ཏེ་ནེ་འོ་ཏེ་ཤེ་འགྲུལ་ལོ་ཟེར་ཀྱག་མོ་འགྲུལ་ཡི་གོ་ས་སོ་ན་མི་གོ་ཟེར་ཀྱག་འོ་ཏེ་ན་ཡ། ཁོང་གཉིས་ཀ་གོ་མ་དང་པོ་གང་ཡོག་ལུ་ནེ་ཡོད་ཧ་ན་ཡ་དོལ་པ་ཡ་ན། ལ་མོ་གཉིས་ཀ་སྟང་ལ་ནེ་ཡོད་ཧ་ན། ཁ་ཆེ་རྒད་པོ་དེ་དེ་ཅི་ཉེ་ཆེ་ཟེར་ཁན་ཙོགས་ཨ་རྒྱ་གར་ནེ་ཀ་ཤི་མིར་ནེ་ཡོད་དེ་རྒྱལ་པོ་མཚན་ན་ཉི་ལ་མ་མཐོང་ཀག་ཅ་དྲལ་གཉིས་སླེབས་ཅེ་ཡོད་དེ་ཅ་དྲལ་གཉིས་ཀ་གག་མ་གག་ངེ་མདུན་ནེ་ཁྱོང་མོལ་ཀག་ཏེ་ནེ་ཨ་ཅ་དྲལ་གཉིས་ཀ་རྒྱལ་པོའི་ཞབས་ཕྱི་སོང་སྟེ་ཁོ་ཧྲ་ཟེར་ཏེ་རྒྱལ་པོའི་འཇིགས་ཏེ་ནང་ང་མ་ཏ་ཧ་ན་ང་ཅི་འཇིགས་ཟེར་ཏེ། ཏེ་ནེ་རྒྱལ་པོའི་ངའི་མགྲོན་པོ་དེ་ཀ་མ་ཁྱོ་ཟེར་པ་སང་། ཏེ་ནེ་ཁོའི་མགྲོན་པོ་དེ་ཏེ་ནེ་ཨ་རྒྱལ་པོའི་མདུན་ནེ་སླེབས་པ་ཅིག་ཨ་ནི་རིང་བསྲེལ་ཁུར་ཁན་དེ་དག་ས་སངས་རྒྱས་ཤཱཀྱ་ཐུབ་པ་རིང་བསྲེལ་ཕུལ་ཏེ་ཡོད་ཀྱག་ཅ་དྲལ་ཟེར་ན་བྲམ་ཟེ་ཡིན་ནོག་བྲམ་ཟེ་གཉིས་ཁྱོད་དེན་ཟེར་ཀྱག་ཡ་ལེ། ཏེ་དག་ས་ཁོ་ནི་ལ་ལ་མོ་སྐྱེ་ཟུ་ཇུ་ཟེར་ཅེ་ཅན་ཁྱོད་རི་རྒྱ་གར་ནེ་ཨི་ཀ་ང་ཅི་སངས་རྒྱས་རིང་བསྲེལ་ཁྱོ་རིང་བསྲེལ་ཁྱོ་དེ་ཇུ་ཟེར་སེ་སྟོང་ཟེར་པ། ཏེ་ནེ་ཁོ་ཧེ་པག་སྐྱེས་ཏེ་ཏེ་ནེ་སྐྱེ་ཟེར་རྒྱབ་ཏེ་སན་དལ་བྲག་ཏེ་ཤི་ཕྱུག་ཁུ་ཏེ་ང་དབང་ཆ་ནིན་ཟེར་ཏེ་ཏེ་སེ་ཏེ་ནོག་ལོ་རྒྱུས་ཏེ་འོ་ཏེ་ནོག་ཡ་ལེ། ཏེ་ནེ་ཨི་ལོ་རྒྱུས་ཚང་མ་དང་པོ་ཁོ་རང་རྒྱལ་ས་དང་པོ་དེ་ཤེས་སོང་པ་སང་། ཏེ་ཀ་དག་ས་ཚུགས་པ་ཏེ་ང་ལ་ཅི་ཡོད་ཀ་དག་ས་ཚུགས་པ་མ་ཉམ་མ། ལ་ལ་མོ་གཉིས་ཀ་སྟག་ཁྲ་གོན་ཏེ་ནོག་ཡ་ལེ། ལག་པ་གཡས་པ་མེ་ལོང་ཁུར་ཏེ་ཡོད་མ་ཟེར། མོ་ཏུར་པོ་མེ་ཐུར་མང་ཁུར་ཏེ་ཡོད་ཏེ་ནོག་ཡ། ལ་ལ་མོ་དེ་ཏེ་ནེ་སྟང་ལ་ནེ་ང་ཅི་ས་སོ་ན་མི་ཀ་ང་ཏང་ཕོ་སྐལ་ཆོར་ཕུལ་ཏེ་ཙོགས་བུ་མོ་ཅེ་ཏེ་སྐལ་ཆོར་ཁུར་ཏེ་ནོག་ཡ། ཏུམ་པ་རུམ་གཉིས་ཀ་བུ་ཚའི་ཁུང་སོང་སྟེ་ཁོ་ནི་ཕོག་ཁུར་ཏེ་ནོག་ཡ། ཁ་ཆེ་རྒད་པོ་གཉིས་ཀ་རྒྱ་གར་ནེ་སངས་རྒྱས་རིང་བསྲེལ་ཕུལ་ཏེ་ཡིན་ཟེར་ཏེ་ང་དབང་ཆ་ནིན་ཟེར་ཏེ་ཏེ་ནེ་རྒྱལ་པོའི་བསྙེན་བཀུར་ཅེ་ཏེ་ནོག་ཡ་ཁོང་གཉིས་ཀ། འོ་ཏེ་ལོ་རྒྱུས་སི་དག་ས་ཏེ་ཧལ་པ་ཆག་པ་ནི་ཤེ་ཆག་པ་ནི་ཕ་ལ་དག་ས་ཚུགས་པ་ཡིན་ན་ཏེ་མ་ཉམ་མ་ཡིན་ནོག་ཨི་ཟེ་ཡོད་ཏེ་ནོག་ཁོ་རང་ཟེ་ཤེ་ཡུལ་ནི་ཁོ་རང་གྲོང་ཚེ་གྲོང་ཚེ་ལ་ལོས་ཀ་ལོ་ཕོག་ཏེ་ནོག་ཡ། ཏེ་ནེ་ཨི་ཤེ་དགོན་པ་ལེགས་ལྡན་མགོན་པོ་ཟེར་ད་ཅི་ང་ཏང་ཁྲོ་ལེགས་ལྡན་མགོན་པོ་སི་ཞལ་འབག་ཏེ་ཁུ་ཏེ་ནང་ཏེ་ནེ་ང་ལ་རུ་ལོ་མ་ལེབ་བ་ཞག་གསུམ་མི་ང་ལ་ས་ཀ་ཅོ་ཅན་ཡ། ཏེའི་སྟིང་ནེ་ས་ཀ་ཅོ་ཏེ་28་དེ་ཞག་ཕི་ཏོག་ག་ཨི་ཤོ་དགོན་པའི་ཞལ་འབག་ཏེ་གོ་བ་གོན་ཏེ་ས་ཏི་བཏང་ཅན་ཡ། ད་མ་ཡོད་ཀ་ཁོ་རང་ན་10་15་ཞིག་ཁོ་རང་ས་ཏི་བཏང་ཅན་ཀ་ཨ་ལག་སོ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 ་ཡོད་ཀ་གོམ་པར་སིལ་ཅིག་ཀ་ད་མ་སོ་སོ་ཡང་གོམ་པའི་ཀ་ཡང་ད་མ་སོ་སོ་ཡོད་ཀ་ཡ། ཏེ་ཟེ་ཨི་ཤོ་དགོན་པའི་མདུན་ན་ས་ཏི་བཏང་ཀ་ས་སོ་ན་མི་མགོ་ཡིན་ཟེར་ལོ་གོ་ཡིན་ཟེར་སེ། ལ་ལ་མོ་ཏུམ་པ་རུམ་ཁ་ཆེ་རྒད་པོ། ཏེ་ནེ་ཨི་ཤོ་དགོན་པའི་ཞལ་འབག་ཁྱོང་ཅེས་ཏེ་ཡུལ་ལ་བྱིན་རླབས་པའི་ཕི་ག་ཨི་ཤོ་དགོན་པ་ཧུན་ཏོན་ཕུལ་ཏེ་ཡིན་ན་ཁོ་ནི་ཞབས་ཕྱི་སོང་སྟེ་ནོག་ཡ། ཨི་ཤོ་དགོན་པའི་ཞལ་འབག་ཏེ་ན་བྱིན་རླབས་པ་ཁྱོང་ཟེར་ཏེ་ཁོ་ན་ཁ་བཏགས་ཕུལ་ཀྱག་འོ་ཏེ་བྱིན་རླབས་པ་ཡོད་ཏེ་ནོག་ཡུལ་ལ་ཏེ་ནང་ནང་ཡུལ་ལི་ནང་ནང་སྔུན་མ་ནི་དག་ས་ཙོགས་ཀྱི་ཟུག་ཨི་ཤེ་ཡུལ་ལ་གྲོང་པ་ད་ཙམ་མེད་ཀྱག་གྲོང་པ་40་ཞིག་མ་མེད་ཀྱག་ཏེ་ནང་ནེ་གྲོང་པ་ཆེ་ཆེ་གྲལ་ལུ་ནི། ཏེ་ནེ་ཁོ་ན་ཨི་ཟུག་གི་དོན་ཐང་ཕུལ་ཏེ་ཨ་ཟུག་ཡོད་ཏེ་ནོག་ཡ། འོ་ཏེ་བྱིན་རླབས་པ་ཞིག་ཏེ་ནོག་ཨི་ཤོ་དགོན་པའི་ཞལ་འབག་ཏེ་ལེགས་ལྡན་དགོན་པའི་ཞལ་འབག་ཏེ་ཡིན་ནོག་ཏེ་ནེ་ཕྲུ་གུ་སོ་མ་འབྱོར་ཏེ་ཡོད་ན་པ་མ་སོ་མ་ཁྱོད་ཏེ་ཡོད་ན་ཏེ་ཚང་མའི་ཀ་ཏེ་ནེ་ཞལ་འབག་དང་མཉམ་པོ་སོང་སྟེ་སྐལ་ཆོར་ལ་ཁོ་བྱིན་རླབས་པ་ཁྱེར་ཀྱག་ནང་ཡ། ཏེ་ནེ་ཁམས་པ་ན་སོང་སྟེ་ཁོ་ནི་ཏེ་ནེ་དག་ས་སྟག་སེང་འབྲེལ་ཏེ་གོ་མ་ཏེ་ཁ་ཆེ་རྒད་པོ་སྐད་སེ་ཀྱག་ཡ། ཏེའི་སྟིང་ནེ་ཁོ་སྐད་འཇུ་ཟེར་ཏེ་ཁ་ཆེ་རྒད་པོ་ལ་ལ་མོ་སྐད་འཇུ་ཟེར་ཀྱག་ཏེའི་སྟིང་ནེ་ཏུམ་པ་རུམ་སྐད་སེ་ཀྱག་ཏེ་ནེ་མཇུག་སང་ད་ལ་ལ་མོ་སྐད་སེ་སྟང་ཀྱག་ཡ། འོ་ཏེ་ཡིན་ནོག་ཡང་གྲ་སྒྲིག་གུན་དང་འབྲེལ་ཏེ་ཤེ་ཡུལ་ལི་འགོ་པ་སྐུ་ཞབས་དོན་གྲུབ་རྣམ་རྒྱལ་ལི་ཨི་ཟུག་མོལ་ལ་མཛད། དེ་ཡུལ་ལ་ཚིལ་ཀ་ཡོང་ཅན་ལེ་ཤེ་འོག་མ་ཤེ་ཡོག་མ་ཟེར་ཁན་གཉིས་སོང་ཅན། དེ་ནེ་ང་ཞེ་དེ་ནང་ནེ་ང་ཏང་ཆུ་ཚོད་ཆུ་ཚོད་ཡོང་ཅན་ལེ་ཁ་བོ་ཆེ་གཞུང་པ་ཐུར་པ། དེ་ནེ་ང་ཏང་ཡུ་ཆེ་ཡོག་ཉེ་དེ་ནེ་འོ་དེ་སོང་པ་སང་ཆུ་ཚོད་ཆུ་ཚོད་ན་མ་ནེ་ལོ་རང་ལོ་ང་ཏང་སྤེན་སྤེན་ཁོ་རང་ཚིར་ཚིར་ཚིར་ལ་དེ་ནེ་ང་ཏང་དེ་གུན་ནེ་ང་ཏང་ཕོག་གིན་ཕོག་གིན་ཕོག་གིན་ཆ་ཅན་ཡ་ལེ། དེ་ནེ་ཁོ་རང་གུན་ནེ་དེ་ནེ་དུའང་དུ་ཅན་ཁོ་རང་གུན་ནེ་དེ་ཅི་ཚང་མ་མ་ནེ་གྲ་སྒྲིག་ཡང་ཁོ་རང་གུན་ནེ་མཛད་ཅན་ཡ་ལེ། དེ་ནང་གཉེར་པ་ཚང་ཀེ་ལེ། ཡི་འབྲུ་བཏབ་ཅེས་ད་ཧ་ལམ་ནེ་མ་ནེ་ཞག་པོ་ད་ཁོང་ནེ་དེ་དག་ས་ང་ཏང་ཡུལ་ཡུལ་ལ་ང་ཏང་ང་ལ་ལ་ནས་དུ་ནོག་ལེ། དག་ས་ང་ཏང་གྲོང་གྲོང་ང་ཏང་པེ་ནེ་དུས་ཏེ་ཁྱོངས་ཏེ་དེ་ནེ་པེ་ནེ་འོ་ང་ཏང་དུས་ཏེ་རང་དེ་ནེ་ཁོང་ནེ་དེ་དགེ་འདུན་གུན་དེ་ནེ་ང་ཏང་ཞག་པོ་གསུམ་མེ་དེ་ནེ་ང་ཏང་ཆོས་མཛད་ད་ནོག། དེ་ནེ་ཡེ་ཤེས་དགོན་པ་མ་ནེ་ཁོ་རང་གསོལ་ཁ་ཕུལ་ལ་ནོག། དེ་ཚང་མ་ང་ཏང་འོ་དེ་འོ་མཛད་ཅེས་སི་ཕི་ཡ་དེ་ནེ་ཁོང་ནེ་དུ་ནོག་ལེ། ཞག་པོ་ཧ་ལམ་ཧབ་ཏེ་ཆ་འགྲོ་ལེ། དེ་ནེ་ང་ཞེ་ས་ཀ་འོ་དེ་ནེ་ཤེ་ལོན་པེ་དེ་ནེ་མ་ཞིང་ཀ་ཅོ་ཅན་དེ་ནེ་ས་ཀའི་ང་ལ་གྲ་སྒྲིག་པོ་དེ་ནེ་ང་ཏང་ང་ལ་ཡུལ་ཡུལ་ལ་ང་ཏང་མཛོ་མང་པོ་ཡོང་ཅན་དེ་མཛོ་ཚང་མ་ང་ཏང་ཁྱོང་ཅན་དེ་ནེ་ང་ཏང་མཛོ་འོ་ཁྱོངས་ཏེ་ལོན་པེ་དེ་ནེ་ནང་ནེ་དེ་ནེ་ང་ཏང་ལོན་པེ་ནང་ནེ་དེ་ནེ་ཕིངས་སེ་ཁྱོངས་ཏེ་དེ་ནེ་ཤོལ་ཉི་ཤིང་ལྕགས་ཆུ་ཏག་པང་ཏག་དེ་ཚང་མ་ཁྲིག་ཅོས་ཏེ་དེ་ནེ་མིག་ཤིང་མག་ཤིང་ཚང་མ་ང་ཏང་ཁྲིག་ཅོས་ཏེ་དེ་ནེ་ཕིངས་སེ་ཁྱོངས་ཏེ་དེ་ནེ་ལོན་པེ་མ་ཞིང་ཀ་དེ་ནེ་ང་ཏང་ས་ཀ་མཛད་ཅན་ཡ་ལེ། ས་ཀ་དེ་འོ་ཡོང་ཅན་དེ་ནེ་ང་ཏང་ལོན་པེའང་འབྲང་གེ་ཅིག་བཞེངས་ཅན་དེ་ནེ་ང་ཏང་ས་ཀ་རེའང་འབྲང་གེ་བཞེངས་ཅན་ཡ་ལེ། ས་ཀ་དེ་དུས་པེ་ཀ་དེ་ནེ་ང་ཏང་ས་ཀ་རག་དང་དེ་ནེ་ང་ཏང་ལོན་པོ་དེ་ནེ་དེ་ཡི་སྔུན་མེ་ང་ཏང་ཚིར་ཀ་གིན་ཅེ་འདུག། ཁོང་ནེ་ཧུ་ཏྲག་ཁུ་ཞིག་ང་ཏང་དེ་གུན་ནེ་ཚིར་ཀ་སོང་པ་ས་འོ་ནང་ཁོང་ནེ་ཁྱོང་ང་མཛད་ཅན་ཡ་ལེ། དེ་ནེ་དེ་ཀ་ཡུལ་པ་འཛོམས་ཏེ་དེ་ནེ་ཡུལ་པ་འཛོམས་ཏེ་དེ་ནེ་དེ་ཀ་ས་ཀ་མཛད་ཅན་དེ་ནེ་རོལ་བཏང་ཅན་དེ་ནེ་ང་ཏང་ཏིམ་བིར་ཁུ་ཏེ་དེ་ནེ་ང་ཏང་རོལ་ཨ་ཀ་བཙུགས་པ་ནེ་ཕར་ལ་དེ་ནེ་ས་འོ་འདབ་ཀ་ནེ་ཁོ་རང་ལོ་ཨ་ལག་ཡོང་ཅན། དེ་ནེ་ཐོང་པའི་ལོ་ཁོ་རང་ཨ་ལག་ཡོང་ཅན། དེ་ནེ་ཁོ་རང་ན་ཁྲི་མཛོ་ཁྲིད་ཀ་ནེ་ཁོ་རང་ལོ་ཨ་ལག་ང་ཏང་འོན་པེ་ཀ་ནེ་ཕིང་ཅན། དེ་ནེ་མཛོ་ག་ཟུག་ཞིག་ཡོད་ནང་དེ་ནེ་དཀར་པོ་ཡོད་ཞིག་ཁྲ་བོ་ཡོད་ཞིག་ཅི་ཡོད་ནང་དེ་མཛོ་ཁོ་རང་ཡང་དེ་ན་ཁོ་ན་ཨ་ན་ན་བིང་ཅན། དེ་ནེ་དེ་ས་ཀེ་དེ་ནེ་དེ་ཀ་ནེ་དེ་ནེ་ང་ཏང་མཆོད་མེ་སྐོམ་གཉེར་སྐྱོད་དེ་དེ་ནེ་དེ་ཀ་ནེ་ནང་རྒྱ་སིལ་ལ་མཛད་ཅན་ཡ་ལེ། ནང་རྒྱ་སིལ་ཕ་ནེ་ཕར་ལ་དེ་ནང་རྒྱ་དེ་ན་ནེ་ཅི་ཚང་མ་མ་ནེ་ལྷ་ཀླུ་དེ་ནེ་གཞི་བདག་དེ་ནེ་ང་ཏང་དག་ས་ང་ཏང་ས་བད་པ་ནེ་ཕར་ལ་དག་ས་ང་ཏང་འགྲུལ་ལོ་ཡིན་ནོག། དེ་ནེ་དེ་ཚུགས་ཙ་མ་ནེ་ང་ཏང་བཅོལ་ཚང་མ་བཅོལ་ཏེ་རང་དེ་ནེ་ས་ཀ་འོ་མཛད་ཅན། དེ་སྟིང་དེ་ནེ་ང་ཏང་འགྲུལ་ལོ་སིལ་ཅན་ཡ་ལེ། དེ་ནེ་འགྲུལ་ལོ་ཟེར་བ་འགྲུལ་བཏབ་པའི་ལོ་ཟེར། དེ་ནེ་ང་ཏང་དེ་ནེ་ཡེ་མིས་ནེ་ང་ཏང་གྲྭ་པ་ཞུས་སེ་ཁྱོང་ཅན། དེ་ནེ་དགེ་འདུན་གུན་ཞུས་ཏེ་དེ་ནེ་ཞག་པོ་གཉིས་སེ་དེ་ནེ་དེ་ཁོང་གུན་ནེ་དེ་ནེ་ཁང་གསོལ་མཛད་པ་ནོག། དེ་ནེ་ང་ཏང་ཡེ་ཤེས་མགོན་པོའི་དེ་ནེ་ཞལ་འབག་སྤེལ་ཡ་མཛད་ཅན། དེ་ནེ་ཡེ་ཤེས་མགོན་པོ་དེ་ནེ་ང་ཏང་ཡུལ་ནེ་དེ་ནེ་གསོལ་ཁ་ཕུལ་ཅན། དེ་ནེ་ང་ཏང་ཡུལ་ཡུལ་ནེ་དེ་ནེ་ང་ཏང་དེ་ནེ་ཚང་མ་དེ་ཀ་འཛོམས་ཏེ་རང་དེ་ནེ་ཡེ་ཤེས་མགོན་པོའི་ཞལ་འབག་དེ་ནེ་མཇལ་ཏེ་དེ་སྟིང་དེ་ནེ་དེ་ནེ་ང་ཏང་ཏུམ་པ་དུམ་ཁ་ཆེ་གོད་པོ་དེ་ནེ་ལ་ལ་མོ་ཟེར་ཀ་ནོག་ཅན། དེ་གུན་ང་ཏང་ཡང་ཚིར་ཚིར་ཚིར་ལ་ང་ཏང་འདི་ཅིག་མོལ་ཏེ་ནོག། ད་དེ་སྟིང་དེ་ནེ་དེ་ནེ་ང་ཏང་ཚིར་ཀ་འོ་དེ་ཡོང་ཅན་ང་ལ་ང་ཞེ་ཡི་ཀ་ནེ་དེ་ཟ་ནེ་ང་ཏང་ཨི་ཀ་ནེ་པེ་ནེ་མེད་ཟ་ནེ་དེ་ནེ་ནས་དེ་ནེ་གྲོ་བ་ཁྱེར་ཏེ་རང་དེ་ནེ་དེ་འོ་དུས་ཏེ་དེ་ནེ་ང་ཏང་ཨ་ཀ་ཁོ་བོ་ནེ་དེ་ནེ་ང་ཏང་བསྐང་གསོལ་སལ་བླ་མ་གུན་ཞག་པོ་གཉིས་གསུམ་སལ་ལ་ནོག། དེ་གུན་ནེ་ཁང་གསོལ་བོ་དེ་ནེ་དེ་གུན་ནེ་ང་ཏང་ཡིན་ཡུལ་གྲོང་ནེ་དུས་ཏེ་དེ་ནེ་ང་ཏང་བསྐང་གསོལ་དེ་ཀ་ཚུགས་པ་མཛད་ཅན། དེ་ནེ་གྲོ་བ་དུས་ཅན་ད་ལོ་གུན་ན་ང་ཏང་པེ་ནེ་དུས་པ་སང་དེ་འོ་ཡིན་ནོག།